ကွိုက်ꩻအဝ်ႏ မင်္ဂလာႏဒျာႏ။ နီခွဲးယင်းဝင်ꩻနယ်။ ဟိုကင်းသီးချီ သွဉ်းသီး အုံကျောင်ꩻပေႏပေႏခါသနယ် သွꩻတဲ့လွိုင်ꩻ သွꩻတဲ့မျိုꩻမျိုꩻ လိုꩻစရိတ်တဲ့စွုမ်ႏသနယ်နော်။ ယဟန်နဝ်ꩻ အုံကျောင်ꩻတဲ့ ယူႏယူႏဒျာႏ အနာဂတ်ဆꩻငါ သွဉ်လိတ်ကျောင်ꩻထွူတဲ့ သွဉ်လိတ် သက် 20 တဲ့ သွဉ်လိတ်၊ 25 သွဉ်လိတ်၊ 26 သွဉ်လိတ်။ ယူႏယူႏဒျာႏမꩻ စရိယတကင်ႏကျမ်ꩻတဲ့ အီႏထွူဗာႏတဲ့ သမ်းညါ ယိုတဲ့ 30 ရပ်တဲ့ ယပါꩻနဝ်ꩻ ကျမ်ꩻထွူအဝ်ႏ ယပါꩻ ကျမ်ꩻထွူတဝ်း သွဉ်ဒိုင်ကတဲ့လိတ် ဝင်ꩻခလာတဲ့ လွေꩻသွဉ်ပေႏပါသနယ်နော်။ သဲင်ပေႏဖုံႏ အတန်ပေႏကထဲင်းဝေꩻသားတဲ့ သွဉ်ပေႏပါ။ အတန်ကီ ဝေꩻနမ်းတာႏတဲ့ အဝ်ႏလွေꩻသွဉ်ဒိုင်ကတဲ့ တခလာတာႏတဲ့ အဝ်ႏလွေꩻသွဉ်ဒိုင်ကတဲ့ ယူႏယူႏနဝ်ꩻစတဲ့ ဟွိုန်သꩻကိုရွိုးနဝ်ꩻနော်။ လိတ်သွဉ်သးဘဝ သွဉ်လိတ်သးဘဝ မုဲင်ခါမꩻ အီႏထွူ အီႏသုတ် အီႏအွဉ်ႏသဝ်ဟောင်း ယူႏအွဉ်ႏစနော်။ ကွယ်ႏယူႏတဲ့ အထွူဒါႏအဲဉ်ႏတဝ်း။ ယပါꩻနဝ်ꩻ ယူႏစတဲ့ ယိုနဝ်ꩻလွေꩻ မိဉ်ႏဟွိုန်ဝင်ꩻငဝ်းခဲင် ဟိပ်ဟောပ်ဖုံႏတဲ့ သမိဉ်ႏရွတ်နုဲင်း၊ အာဇာနည်သီး မိဉ်ႏရွတ်သန်တဲ့ သမိဉ်ႏရွတ်သန်နုဲင်းနယ်။ ဟွိုန်ငဝ်းခဲင်တဲ့ သမိဉ်ႏရွတ်နုဲင်းနဝ်ꩻတဲ့နော်။ မိဉ်ႏရွတ်လိုꩻကျောင်ꩻနဝ်ꩻ သမ်းတင်ႏတေႏတဝ်းနယ်။ မိဉ်ႏမာꩻပင် အနုပညာႏဖုံႏ မုဲင်ဖုံႏ ယဟန်တဲ့ ထွာက်အဝ်ႏသနယ်နော်။ နီသွဉ်းသီးနဝ်ꩻ ယူႏတဲ့ အုံကျောင်ꩻယိုတဲ့လွေꩻ အထွူထွာတဗာႏ အုံဗာႏဣန္ဒြေ အုံဗာႏတွမ်ႏဣန္ဒြေ အဝ်ႏဗာႏတွမ်ႏဣန္ဒြေ ဟွိုန်တချာ သꩻတချာငါသနယ်နော်။ ယဖြာꩻနဝ်ꩻ ယပါꩻပါꩻနဝ်ꩻ ယူႏလဲ့ဒျာႏ ဘဝသံသရာတာႏ တမုဲင်တဲ့ သမ်းတလွေꩻငါ နွောင်ꩻလိုꩻတဝိနည်းဖုံႏ သီလဖုံႏသနယ်နော်။ ယူႏဒျာႏ ဘဝသံသရာတဲ့ ယိုနဝ်ꩻတဲ့ သဲင်ထွာက်သဲင်ဗော့ လွေꩻဟဝ်ထဲင်းနယ် ယူႏနဝ်ꩻစတဲ့ အဝ်ႏနယ်။ ကထွာက်ဗာႏ အခရာႏတဲ့ တနယ်နယ် ဗွိုန်ကလွိုတဝင်ꩻသနယ်။ တဲ့ကလာကထွာက်နဝ်ꩻ သဲင်လမ်း သဲင်အုံ လိုꩻလမ်းဘဝ အဆင်ꩻဖေႏနေးကပြေႏ သဲင်ထုံႏအံႏ သဲင်ထုံႏကျမ်ꩻ အဆင်ꩻဖေႏနေးကပြေႏနဝ်ꩻ ယဟန်နဝ်ꩻ သွဉ်ခါပညာႏ တစွိုးစွိုးသနယ်နော်။ သဲင်သွဉ်ခါအင်္ဂလိပ်တဲ့ အဝ်ႏ၊ သွဉ်ခါကွန်ပျူတာတဲ့ အဝ်ႏ၊ ယပါꩻနဝ်ꩻ ယိုနဝ်ꩻတဲ့ မိဉ်ႏသဲင်လမ်းတဲ့လွေꩻ သဲင်ဟော်ꩻအံႏဗော့ပေႏတင်ႏ ယိုလွေꩻယံဗာႏတဲ့ သဲင်တွက်အံႏပေႏတင်ႏတဲ့ အဝ်ႏသနယ်။ နဝ်ꩻစံႏဗာႏစွဉ်ႏ မူႏနမ်းပေႏစူနယ်။ တမုဲင်နယ် ယပါꩻနဝ်ꩻ သွဉ်ခါပေႏတင်ႏသနယ်နော်။ ယပါꩻနဝ်ꩻ သွဉ်ခါဝါႏချော့ꩻတဲ့ အဝ်ႏနယ်။ မန္တလေးဖုံႏ ရန်ကုန်ဖုံႏ သွဉ်ပညာႏစွုမ်ႏ ယဖြာꩻနဝ်ꩻ သွဉ်ဝါသနာႏတိင်ႏတဲ့ သွဉ်ခါတိင်ႏတဲ့ အဝ်ႏသနယ်။ မိဉ်ႏသဲင်လမ်းနဝ်ꩻ သဲင်ဒုံစွဉ်ႏ ပဉ်ဟိကလꩻနဝ်ꩻ ကတဲ့ သွဉ်တဲ့သွဉ်နော်။ တဲ့သင်အီႏမာꩻအံႏ အီႏလꩻစွဉ်ႏနဝ်ꩻတဲ့ အီႏလꩻနဝ်ꩻတဲ့ အဝ်ႏ လꩻစွဉ်ႏသားတဲ့ အဝ်ႏ လꩻစွဉ်ႏတဝ်းသားတဲ့ အဝ်ႏသနယ်နော်။ ပွိုးနမုဲင်နယ်တဲ့ နီကသွဉ်ထူႏပညာႏနဝ်ꩻ နီကျင်ꩻလဲ့နီ နီကေႏနီ နီလဲပ်နီ ဝါသနာႏပါမွေးနီနဝ်ꩻစတဲ့ အဝ်ႏဒိုင်ကနယ်။ ပဝါသနာႏပါမွေးဒျာႏ လဲပ်ဒျာႏ ကေႏဒျာႏနဝ်ꩻစတဲ့ တမုဲင်နော်။ သဲင်မာꩻအံႏအီႏသားတဲ့ အဝ်ႏနယ်။ ကသွဉ်သꩻတဖြာꩻနဝ်ꩻတဲ့ အတောႏတမုဲင်သွူနဝ်ꩻ မိဉ်ႏတမွတ်ꩻတဲ့နဝ်ꩻနယ်။ သꩻပေႏဒျာႏနယ် တမွတ်ꩻတဲ့ ဝွေꩻနဝ်ꩻ သွဉ်ခါဗာႏတဝ်း အင်္ဂလိပ် ကွန်ပျူတာတဲ့ သွဉ်ခါဗာႏတဝ်း။ အီႏသဲင်လွူးနမ်း လွူးသက် အီႏသဲင်မိဉ်ႏထွာက်နဝ်ꩻ ကအီႏထုံႏဗာႏထာꩻမာꩻနယ်မုဲင် ကအီႏမာꩻဗာႏထာꩻမာꩻနယ်မုဲင်တဲ့ တယူႏခါတဝ်းတဲ့ ထွာက်သဲင်ခန်းဒျာႏသနယ်နော်။ ထွိုင်သဲင်ထွာက်တဲ့ ထီရော့ꩻခါသမ်းအဝ်ႏနယ် ဒုံကိုနယ်။ တဲ့ တောႏလမ်းသွူးခန်းဒျာႏသနယ်နော်။ တောႏလမ်းတဲ့ ညတဝ်း ထွိုင်တောႏလမ်းတဲ့ ဝွေꩻတဲ့ မာꩻအံႏဗာႏတမုဲင် ယူႏတဖြောင်ꩻတဲ့ ထာꩻလိုပ်ꩻနဝ်ꩻတဲ့ အလိုပ်ꩻဒျာႏနုဲင်းဝင်ꩻ ပီနုဲင်းဝင်ꩻတဲ့ သဲင်ထွာက်စတဲ့ နယ်တဲ့ နေမုဲင်တဲ့ သေတဝ်းနဝ်ꩻနယ်။ အလိုပ်ꩻတဲ့ ပေါင်း ယပ်ꩻသွူနယ်။ ယိုနဝ်ꩻ အခိန်ႏအလွိုသော့ꩻဟမော့ꩻစာနယ်။ ယိုနဝ်ꩻ အခိန်ႏအလွို ဖျန်းဒျာႏတသီႏနယ်။ အခိန်ႏယိုနဝ်ꩻ အလွိုဖေႏအာဒျာႏ အမွူးနယ် တွမ်ႏသေတဝ်းနဝ်ꩻနယ်။ အဆင်ꩻဗော့ပပြေႏတဝ်း ဒေါ့ꩻဗာႏနဝ်ꩻသွူနယ်နော်။ ဝွေꩻယူႏစဉ်ꩻစာခန်းဒျာႏသွူနယ်။ အယိုနဝ်ꩻတဲ့ အလွို လိုပ်ꩻအံႏဗော့ထာꩻတစွိုးနယ်တဲ့ အဆင်ꩻပြေႏတဝ်း ထုံႏကျမ်ꩻဗာႏအနယ်လင်မာꩻ အယိုနဝ်ꩻ တဲ့ ဝွေꩻယူႏဖြောင်ꩻခန်းဒျာႏ အုံကျောင်ꩻတဲ့ သွဉ်ခါဒျာႏ လိတ်ကျောင်ꩻတဲ့ ယိုလဲင်နဝ်ꩻ လွိုသွုံꩻအံႏ အလꩻနယ်ယိုနဝ်ꩻ လွိုထုံႏမာꩻ ဝွေꩻယူႏခန်းနဝ်ꩻ သွဉ်ခါဒျာႏ ဇာတ်နိပါတ်ဖုံႏ ဝတ္ထုတွယ်ꩻဖုံႏတဲ့ အနယ်အအာလဲဉ်းသွူနယ်နော်။ နဝ်ꩻတဲ့ ပရိုꩻယိုနဝ်ꩻတဲ့ လွိုဟွိုအံႏပါမော့ꩻ ဝွေꩻနဝ်ꩻ သွဉ်ပါမော့ꩻ ဝွေꩻနဝ်ꩻ လွိုမွေးနယ် ဝွေꩻယူႏစတဲ့ ဝွေꩻသွဉ်ပါခန်းနယ်မော့ꩻသွူနယ်။ သွဉ်ခန်းမော့ꩻတဲ့ ဟော်ꩻခန်းနယ်မော့ꩻဖုံးသွူနော်။ တွိုႏပွယ်ꩻမသာမယားဖုံး ပွယ်ꩻပင်ဖုံး ပွယ်ꩻတမုဲင် အမျိုꩻမျိုꩻသွူနော်။ ဖိတ်ဝင်ꩻကပင်တဲ့ ဝွေꩻဟော်ꩻခန်းနယ်မော့ꩻ တွိုႏတလဲင်ႏ တမုဲင်ꩻတ ဝွေꩻတွိုႏတနေင်ႏနဝ်ꩻ ပွယ်ꩻဖုံးတဲ့ တအဲဉ်ႏတဝ်း၊ အနေင်ႏနဝ်ꩻနဝ်ꩻ တမုဲင်ꩻခရာႏမကောင်ꩻ ထာꩻလိုꩻဖဝ်ရုံတဝ်းဝင်ꩻတဲ့ တမုဲင်ꩻပွယ်ꩻ တအဲဉ်ႏတဝ်း လမ်းတအဲဉ်ႏတဝ်းတဲ့ အုံပဆာဗာႏညလဲဉ်းတဲ့ မော့ဖော်စောမ်တဝ်းသွူနေနော် အနေင်ႏနဝ်ꩻနဝ်ꩻ။ ခဲန်ခဲန်တွိုႏတလဲင်ႏနဝ်ꩻတဲ့ တမုဲင်ꩻသွူနေနော်။ ခဲန်တွိုႏတလဲင်ႏနဝ်ꩻတဲ့ ပွယ်ꩻဗွန်ကျောင်ꩻတဲ့ အုံမာꩻပွယ်ꩻ သွမ်သီလအောင်ႏတဲ့ ဖိတ်ခနဲဝွေꩻ ယိုလဲင်ႏတဲ့ ဝါတဲ့ ကွတ်လဲဉ်းတဲ့ မော့တဲ့ စောမ်သွူ ယိုစနယ်။ ဟာနဝ်ꩻတဲ့ ဒွိုꩻစဝ်းခနဲမာ ဖြားဒဲဉ်နော်။ ဒွိုꩻစဝ်းခနဲမာ ဖြားဒဲဉ်တဲ့ အံႏစဝ်းခနဲဒဲဉ် ငါထင်ဟော်ပမော့ကျောင်ꩻနယ်။ ဟာနဝ်ꩻတဲ့ ဝွေꩻ အဝ်ႏခြံသဲင် စွိုင်ဟဝ်ခနဲပနာ ဝွေꩻမုဲင်ꩻဝွေꩻဒျာႏ ထင်ႏခနဲနမ်းကီတွိုႏခိန်ႏတဲ့ 7 နာရီပေါဒုံတဲ့ ထင်ႏခနဲကျောင်ꩻနဝ်ꩻနယ်။ ခေတ်နဝ်ꩻနဝ်ꩻ တမုဲင်ꩻ 7 နာရီတဲ့ မွူးထာꩻပေါႏခိဟဝ်တဒွိုန်းနဝ်ꩻနယ်။ အံႏနဲတ်နတ်ခနဲဒဲဉ်ဝွေꩻ သွူတဲ့ လဲင်ႏခနဲခွမ်လာဝွေꩻသွူနေနော်။ လဲင်ႏခနဲခွမ်လာတဲ့ ဟာနဝ်ꩻနဝ်ꩻ ခဲန်ခဲန် ငန်းဒိန်ႏစီႏနဝ်ꩻ ထိုမားထို လွိုပိုခွုမ်ချိုး ငန်းဒိန်ႏစီႏနဝ်ꩻ ပါတဝ်းတဲ့ ဝွေꩻနက်စက်ဗောဝသထုဲင်ꩻ ဝွေꩻဗဲဉ် ဝွေꩻကွဉ် ဝွေꩻထင်ႏ မော့ ထင်ႏခနဲတွမ်ႏကုန်စည် တွမ်ႏခြိုင်း တွမ်ႏခြို တွမ်ႏတောင်ပို တွမ်ႏပလူး စောက်ဝွေꩻမုဲင်ꩻဝွေꩻတဲ့ ထင်ႏခနဲကျောင်ꩻနော်။ တွိုႏကျောင်ꩻတဲ့ ဟာနဝ်ꩻတဲ့ တမုဲင်ꩻတဲ့ ပရိသတ်တဲ့ ပေါင်းအာဗွေကျောင်ꩻတဲ့နော်နယ် ဗွေဘိတ် ပွယ်ꩻအဝ်ႏတဒွုမ်ညလဲဉ်းနဝ်ꩻနော်နယ်။ ပရိသတ်တဲ့ ပေါင်းအာ ဖြားဖြားဆာဆာသွူနော်။ ပရိသတ်တဲ့ အာမွေးထာꩻ ဟာနဝ်ꩻ ဗွေဘိတ်စွဉ်ႏကျောင်ꩻတဲ့ ဝွေꩻတဲ့ မုဲင်ꩻ တဲႏစခန်းဒျာႏသွူနေနော်။ မော့သီးမျိုꩻနဝ်ꩻ ပေါႏတဲႏစတဲ့ တွိုင်ꩻဗာႏသုရသတီဖုံႏနဝ်ꩻ မုဲင်ꩻနယ်။ ဝွေꩻတဲ့ မာꩻခန်းဒျာႏ တွမ်ႏကုန်စည်ဝွေꩻ တွမ်ႏကုန်ထဲင်ဝွေꩻ တမုဲင်ꩻဝွေꩻ တဲတဲဝါဝါသွူနော်။ ဝွေꩻဖြားထွူတဲ့ ဝွေꩻတဲ့ တွိုင်ꩻသုရသတီတဲ့ ဝွေꩻတွမ်ႏကုန်စည်တဲ့ ဝွေꩻယုံကီသွူ ဝွေꩻတွမ်ႏကုန်စည်တဲ့ ဝွေꩻယုံကီအံႏမာꩻ ဝွေꩻတခြဝ်နဝ်ꩻတဲ့ ဝွေꩻဟိုနဝ်ꩻ အံႏဒဲဉ်ခါသမ်းကွို့ꩻနော်နယ်။ အံႏဒဲဉ်ခါသမ်းကွို့ꩻ ဟိုသမ်းပေါင်းတယဲလီတရင်တဲ့ ဝွေꩻတဟိုတဲ့ ခြိုင်းဗာႏသာတဲ့ အနွံငါတဲ့ ဝွေꩻငန်းဒိန်ႏစီႏဗာႏသထုဲင်ꩻတဲ့နဝ်ꩻ ဗာႏသထုဲင်ꩻတဲ့နဝ်ꩻ လန်တဲ့နဝ်ꩻ ဒဝ် ဗာႏသထုဲင်ꩻ လန်ထန်တဲ့ ဝွေꩻကွဉ်တဲ့နဝ်ꩻ လုက် လင်လ လိုꩻတမုဲင်ꩻကရီးခါနဝ်ꩻ သမ်းတကွဉ် တကွဉ်ပေႏတဲ့ ဝွေꩻတမုဲင်ꩻနယ် ကီခါတဲ့ ဖြိင်းကရိတ် ဖြိင်းကရတ်တဲ့ ခိရိတ်ခိရတ် အဆွန်ကသမ်းဒွုမ် ပရိသတ်ဖုံႏနဝ်ꩻတဲ့ ငရောင် ဝွေꩻသင်တဲ့ ဆွာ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 တဲ့ ဝွေꩻတဲ့ ဝွေꩻမာꩻသီးတဒွုမ်နဝ်ꩻ စက်လာကွဉ်တဲ့ ငေါ်ပေမွနဝ်ꩻတဲ့ ဝွေꩻနက်ထွားခိုဖရာꩻကျောင်ꩻလ ငေါ်ပေမွနဝ်ꩻတဲ့ ထီလိုကွဉ်နဝ်ꩻ ထင်ႏတဲ့တမုဲင်ꩻ ဝွေꩻတဲ့ လောထွားခိုဖရာꩻကျောင်ꩻလ မုဲင်ꩻမီး ငေါ်မွယိုတဲ့ ဝွေꩻနက်စွိုင်ဟဝ်ဟဲင်ဒဲင် ငန်းဒိန်ႏစီႏသွူနော်။ မိဉ်ႏကွဉ်ပအိုဝ်ႏနဝ်ꩻ ချင်ဝင်ꩻစူယို မွေးတ စူမွေးတ ဗာႏသထုဲင်ꩻဖုံႏ ယွုမ်းအံႏတလꩻ တနာ ဗာႏသထုဲင်ꩻဖြားမွေး မာꩻမွေးငါပေႏဒ လိုꩻနဝ်ꩻနယ် သွဉ်းမိဉ်ႏခြုဲင်းနယ်နဝ်ꩻ ဗာႏသထုဲင်ꩻဖုံႏ ဗာႏသပအိုဝ်ႏဖုံႏနဝ်ꩻနော်။ ကုဲင်းမာꩻမွေးငါပေႏဒ မိဉ်ႏကွဉ်ပအိုဝ်ႏနဝ်ꩻ ဖြေꩻပဗဲင် ငန်းဒိန်ႏစီႏ သွဉ်းမိဉ်ႏဒေါ့ꩻနဝ်ꩻတဲ့ အလင်မွေးတဟနီꩻ နဝ်ꩻလွုမ်ꩻနော်။ ကားကအဝ်ႏခေတ်တန် ယသွင်ꩻ ချမ်ꩻသာႏသွူနော်။